በስመ አብ ወወልድ ወመንፈስ ቅዱስ አሐዱ አምላክ አሜን። የተወደዳችሁና የተከበራችሁ የቃለ ዓዋዲ ሚዲያ ቤተሰቦች ሁላችሁም በኃያሉ በቅዱስ እግዚአብሔር ስም እንደምን አላችሁ? እንደምን ቆያችሁ? አሜን። የአምላካችን ስሙ የተመሰገነ ይሁን። እንግዲህ እንደተለመደው በዛሬው ክፍለ ትምህርታችን የምንማማረው ዕዝል ሥርዓተ ቅዳሴ ዘቅዱስ ጎርጎርዮስ እኁሁ ለባስልዮስ በሚቀደስበት ሰዓት ይበል ዲያቆን ጸልዩ በእንተ አበዊነን ይሆናል። Like እና share እንዲሁም subscribe እያደረጋችሁ እስከ መጨረሻው እንድትከታተሉኝ ግብዣዬ ነው። ወደ ቃለ እግዚአብሔሩ። ጸልዩ በእንተ አበዊነ ጳጳሳት ወአበዊነ ኤጲስቆጶሳት ወአበዊነ ቀሳውስት ወአበዊነ ዲያቆናት። ጸልዩ ውሉደ ዛቲ ቤተ ክርስቲያን በእንተ መሃይምናን ወመሃይምንት። ወካዕበ ጸልዩ፣ ወካዕበ ጸልዩ በእንተ ደናግል ወመነኮሳት በእንተ ደቂቅ ወሕፃናት ወበእንተ አእሩግ ወራዙት ወመዓስባን። ቆሙ ሠናየ ቆሙ ከመ ሰላሙ ለእግዚአብሔር የሀሎ ምስለ ኵልክሙ። ወስብሐት ለእግዚአብሔር ወለወላዲቱ ድንግል ወለመስቀሉ ክቡር። ይቆየን።